ມື້ນີ້ພາມາເບິ່ງບັກມ່ວງສາຍພັນໜຶ່ງອີກພີ່ນ້ອງ, ສົມຊື່ອີ່ຫຼີເດ້ພີ່ນ້ອງ. ຫຼາຍຜູ້ຫຼາຍຄົນທີ່ຊື່ນຊອບຄວາມຫອມຂອງບັກມ່ວງສາຍພັນນີ້. ອັນນີ້ພີ່ນ້ອງເອີຍ ເຂົາຮຽກວ່າໝາກມ່ວງນ້ອຍເດີພີ່ນ້ອງເດີ. ຜູ້ລາງຄົນກໍເອີ້ນວ່າບັກມ່ວງກະສໍ. ແຕ່ລະພື້ນທີ່ເຂົາເອີ້ນບໍ່ຄືກັນ. ນຳພາເອົາບັກມ່ວງ ຊ່ວງນີ້ກຳລັງສຸກກັນແລ້ວ. ຂ້າງໃນນີ້ຈະສີເຫຼືອງເລີຍແຫຼະພີ່ນ້ອງ. ຫຼາຍຜູ້ຫຼາຍຄົນທີ່ຊື່ນຊອບ ເອົາບີບໃນອອກເນາະ, ບີບໃນອອກແລ້ວກະເອົາເຂົ້າໜຽວຍັດ, ເຂົາເອີ້ນວ່າບ່າຍໂບກ ບ່າຍໂບກໝາກມ່ວງນ້ອຍ. ອັນນີ້ຄືອີກໜຶ່ງສາຍພັນຂອງມະມ່ວງເດີພີ່ນ້ອງເດີ. ນຳພາເອົາໃຫ້ເບິ່ງແບບນີ້ລະນະຄັບ. ສຳລັບມະມ່ວງ ຄວາມຫອມຄວາມຫວານຍົກໃຫ້ເຂົາ. ຖ້າໝາກມັນທີ່ດິບໆ ຫຼາຍຜູ້ຫຼາຍຄົນທີ່ຊື່ນຊອບການກ້ອຍ ກ້ອຍຫຍັງ ກ້ອຍກະປອມ ເຂົາເຈົ້າກະຈະໄປສັບໆ ຍ່າງພວກກະປອມໃຫ້ມັນສຸກ ແລ້ວກະເອົາມາກ້ອຍ ເອົາມາກ້ອຍໃສ່ ຮັບຮອງວ່າແຊບ. ອັນນີ້ມັນສຸກແລ້ວລະພີ່ນ້ອງ ຫຼົ່ນລົງມາຈາກຕົ້ນ. ມີຢ່າງດຽວທີ່ຈະແຊບຄືບ່າຍໂບກເຂົ້າໜຽວ. ອັນນີ້ຄືບັກມ່ວງນ້ອຍ ບັກມ່ວງກະສໍເດີພີ່ນ້ອງເດີ.